ལ་དྭགས་སི་ནང་བཞུགས་སྡོད་མཁན་ནི་ཕྱི་ནང་ཨ་ཇོ་ལོ་ཚང་མ་ལ་ཇུ་ལེ། ཏེ་ནེ་ཉེ་ཐུབ་ཅིག་ཏེ་ནེ་ལ་དྭགས་སི་བྱང་ཐང་ནང་ཏེ་ནེ་ཨེག་སི་ཌེན་ཇགས་ཏེ་རྐྱེན་ངན་ཆ་མཁན་པའི་སྐོར་ལ་ཏེ་ནེ་དང་བོད་མི་ཞིག་གི་ཏེ་ནེ་ང་ཏང་ཀུན་སློང་བཟང་པོ་ནང་མཉམ་པོ་ཞལ་འདེབས་ཕི་ཡ་ཏེ་ནེ་བི་ཌིའོ་ཞིག་ཅོ་ཚར་ཏེ་འདུག། ཀ་བོ་བརྒྱུད་དེ་ཏེ་ནེ་ང་ཏི་ལ་དྭགས་སི་མི་མང་ཞིག་པོ་མ་ཡིན་པ་ཏེ་ནེ་ང་ཏང་འཛམ་གླིང་ན་ཡོད་མཁན་ནི་ཡང་ཙམ་ཅིག་ང་ཏང་བོད་མི་ཡོད་དོ་ཚང་མ་ལ་ཁོང་ཞུ་བ་ཕུལ་ལ་ཚར་ཏེ་འདུག། ཏེ་ནེ་ཨིན་ནའང་ང་ཏང་ལ་དྭགས་སི་མི་མང་པོ་ཞིག་ག་ཏེ་ནེ་བོད་སྐད་ཧ་མ་གོ་ཅེས་པའི་བཞག་སྟེ་ཏེ་ནེ་མི་མང་པོ་ཞིག་ཐེ་ཚོམ་ཞིག་སོང་སྟེ་རག་མོལ་ལ་རག། ཏེ་ནེ་ཏན་ཏན་ཅིག་ཅི་ཨིན་མཁན་མ་ཧ་མ་གོ། ཏེ་ཕི་ཡ་ཏེ་ནེ་ཁོང་ངི་ཨ་ཞང་ཕྱོགས་ནེ་ཏེ་ནེ་ཨི་ཀ་ནེ་ལ་དྭགས་སི་སྐད་དེ་ན་ཙ་པིག་ཅིག་ཅོས་མོལ་ཏེ་ཞུ་བ་ཕུལ་ལ་རག། ཏེ་ནེ་ངས་བརྩོན་འགྲུས་ཅོན་ཏེ་སྐོར་ལ་ཤད་ཅེས་སི་མི་མང་ལྷན་རྒྱས་ཏེ་ནེ་ད་སང་ཧ་ལམ་ཟླ་བ་གཉིས་ཤིག་སྔོན་ལ་བྱང་ཐང་ཉོ་མའི་ནང་ཏེ་ནེ་ཀར་ཞིག་གི་ཨེག་སི་ཌེན་རྐྱེན་ངན་ཆ་མཁན་པའི་བཞག་སྟེ་ཀ་བོའི་ནང་གཞིས་པ་གཉིས་ཀ་ཏེ་ནེ་མག་པ་མནའ་མ་གཉིས་ཀ་གྲོངས་སོག་མ་ཚད་པའི་ཏེ་ནེ་ཨ་མའི་ཁོག་པའི་ནང་ཡོད་མཁན་ནི་ཕྲུ་གུའང་ཧ་ལམ་ཟླ་བ་བདུན་ཅིག་ཆ་ཅེས་འདུག། ཏེ་ནེ་ཏེ་བོའང་གྲོངས་སོག་ཞུ་རུག། ཏེ་ནེ་ཁོང་གཉིས་ཀ་གྲོངས་སེ་སྟིང་ནེ་ཨི་ཅིག་སེ་ནེ་ཀ་ད་ཁོང་རང་ཕྲུ་གུ་ལུས་སེ་ཡོད་མཁན་གུན་ཕྲུ་གུ་ཆུང་ངུ་འདུག་ཇུ། ཀ་བོ་ཚང་མའི་སང་ཆེ་ཤོས་པོ་ལོ་16། ཀ་བོ་འཛིན་གྲྭ་དགུ་པ་སིལ་འདུག། ཏེ་ནེ་ཏེ་སྟིང་ནེ་ལོ་14པ་ཞིག་འདུག། ཏེ་ནེ་ཏེ་སྟིང་ནེ་ལོ་10པ་ཞིག་འདུག། ཏེ་ནེ་ཚང་མའི་སང་ཆུང་དག་པོ་ལོ་5པ་ཞིག་འདུག། ཏེ་ནེ་ཨི་ཚང་མ་ཨི་བཞི་ཀ་ཏེ་ནེ་ཕྲུ་གུ་བཞི་ཀ་ཏེ་ནེ་ང་ཏང་བུ་མོ་འདུག་ཇུ། ཏེ་ཕི་ཡ་ལ་དྭགས་ཡོངས་སི་མི་མང་ཕྱི་ནང་མཐུན་འབྲེལ་ཚང་མ་ལ་ཞུ་བ་ཕུལ་ཨིན། ཏེ་ནེ་ཉེ་ཞ་ཚང་མ་ལོགས་སེ་ཏེ་ནེ་ང་ཏང་ཏན་ཏན་ལ་ཨི་ཕྲུ་གུ་ན་རོགས་ཅོ་མཛད་དགོས་ཤེས་མ་ཁག་ཅན་འདུག། དག་ས་ཅི་ཞུ་ན་དག་ས་ང་ཏང་ཁོང་ང་ད་ལྟ་མཁན་ཟེར་ནང་གཟིགས་མཁན་ཟེར་ནང་སུ་ཟེར་ནང་ད་ཁོང་ཨ་ཞང་མ་ནེ་མི་རུག་ཇུ། ཏེ་ཕི་ཡ་ཏེ་ནེ་ཁོང་གུན་ལ་དག་ས་ཅི་ས་ཐོག་ནེ་ང་ཏི་རོགས་མཛད་དགོས་ཤེས་ཁག་ཅན་འདུག་མོལ་ལ་རག། ཏེ་ནེ་ཏེ་ཕི་ཡ་ཏེ་ནེ་ང་ཏང་དངུལ་རོགས་གཅིག་པོ་མ་ཡིན་པ་ཏེ་ནེ་ཡང་སུ་ཀ་ཏེ་ནེ་ང་ཏང་པག་བུ་སལ་ཅེས་ཡོད་འགྲོ། ཡང་ང་ཏང་སྒོ་ལྡུག་མ་སལ་ཅེས་ཡོད་འགྲོ། ཡ་ཅི་སལ་འདོད་ཡོད་ནའང་ཏེ་ནེ་ངས་ཨི་ཀ་ཨ་ཞང་ནམ་བར་བོ་ངས་ཨི་ཀ་ཞུ་ཨིན། ཏེ་ནེ་ཉེ་ཞ་ཏེ་ནེ་ཀ་ཁོང་ཌའི་རེཀ་ཀོན་ཊེཀ་ཅོ་མཛད་དེ་ཏེ་ནེ་ཁོང་ང་ཙམ་ཐུབ་ཉན་ན་རོགས་ཅོ་དགོས་ཤེས་མ་ཁག་ཅན་འདུག། ཡ་སུ་སུ་ང་ཏང་སློབ་ཕྲུག་ཕྲུ་གུ་ཚང་མ་ད་དག་ས་ང་ཏང་སྐུལ་ལ་ཡོད་དེ་ནོག། ཏེ་ཕི་ཡ་ཕྲུ་གུ་ཚང་མའི་ཕི་ཡ་གོས་ལག་ཨིན་འགྲོ། ཏེ་ནེ་ང་ཏང་ཡ་ང་ཏང་ཁོང་ན་སི་ཊེ་ཤ་ནེ་རི་ཅ་ལག་ཨིན་འགྲོ། ཡ་ཅི་ས་ཐོག་ནེ་ང་ཏང་རོགས་ཅོ་ལ་ཕྱི་ནང་ཚང་མ་ལ་ཞུ་བ་ཕུལ་ཨིན། ཏེ་ནེ་སུའི་ཙམ་ཉུན་ང་ཏང་ཀི་མོ་ 50, 100, 200 ཙམ་ཕུལ་ནའང་ཏེ་ནེ་ང་ཏང་ཨིན་ན་ཆུད་ཟོས་ལ་མ་ནེ་ཆ་ཅེས་མི་རུག། ཏེ་ཕི་ཡ་ཚང་མ་ལ་ཡང་སྐྱར་ཞུ་བ་ཨིན། ཏེ་ནེ་ཨི་ང་ཏང་བྱང་ཐང་སྐོར་རྫོགས་སུམ་མདོ་ནེ་བཞུགས་སེ་ཡོད་མཁན་ནི་ཏེ་ནེ་ཨི་ལུས་སེ་ཡོད་མཁན་ནི་དག་ས་ཨི་བུ་མོ་བཞི་ཀ་ཕྲུ་གུ་བཞི་ཀ་ལ་ཏེ་ནེ་ང་ཏང་ཚང་མ་བིང་སྟེ་ཏེ་ནེ་ཏན་ཏན་ལ་ཡོ་རོགས་མཛད་དགོས་ཤེས་འདུག་ཞུ་ཅེས་ཨིན། ཏེ་ཕི་ཡ་ཏེ་ནེ་སུ་ཀ་ལ་ཏེ་ནེ་ང་ཏང་ཨི་པེ་ནེ་གཅིག་པོ་མ་དངུལ་རོགས་གཅིག་པོ་མན་པ་ཏེ་ནེ་ཡང་ཅི་ཏོང་པག་བུ་ཟེར་འགྲོ་ང་ཏང་ལྡོ་བ་ཟེར་འགྲོ། ཡ་ཏེ་ན་ཙོགས་ང་ཏང་ཅི་ས་ཐོག་ནེ་ཁང་པ་ཞིག་སི་ག་ཅིག་དགོས་སེ་ནོག་ཇུ། ཏེ་བོ་སུའི་ཅི་ཕུལ་འདོད་ཡོད་ན་ཏེ་ནེ་ཕོན་ནམ་བར་ཁོང་རང་ཨ་ཞང་ཨིན་ཇུ་ཨི་བོ་ཕོན་ནམ་བར་ 8491951898། ཡང་ལན་ཅིག་ཞུ་ཇུ། 8491951898། ཨི་བོ་ཁོང་ཨ་ཞང་ངི་ཕོན་ནམ་བར་ཨིན་ཇུ། ཏེ་ནེ་ཨིན་ནེ་ཀ་ཉེ་ཞ་རང་ཀོན་ཊེཀ་མཛད་དེ་ཀ་ནེ་མེད་ཨི་ཕྲུ་གུ་ཚང་ཀ་ལ་རོགས་མཛད་དགོས་ཤེས་འདུག། ཐུགས་རྗེ་ཆེ།